መርሐባ፣ ሰኒ ማስያም ሓይሳም ወሓይሳት መታብለትና፣ ሰዓት 8 ጋብእ ሀለ፣ እግል እለ ሰዓት ለዳለ አኽባር ቀድመኩም። ሰልፍ አርእስ አኽባር። ሸቃለ ሕኩመት ፈዛዐት ሙጅተማዕ ዲብ አህምየት ደፍዕየት ደራይብ ወጀማርክ እግል ወቀሎት ዶር ምህም ክምሰል ቦም ተሐበረ። ዲበ ሙዲርየት ሰንዓፈ ሕሩይ ዘርእ ድንሽ ፍገሪት ሰኒ ሀላ። ፈርዕ ማሕበር ወጠን ምስኩናም ሐርብ ኤረትርያ አቅሊም ግብለት እግል አንፋሩ አብካት ሰሉፍ ፈትሐ። ረኢስ ቻይና ምልክየት ድወል እግል ልትሐሸም ሊከ ቀደመ። ብሪጣንያ ወህንድ ዲብ ተጃረት ድፋዕ ወአምን ለረከዘ እትፋቅ ፈረመያ። ጄሽ ፈረንሳ ዲብ እንክር ቅብለት ማሊ ባኒሁ ለጸንሐ ራብዓይ መዐስከር ጄሽ ለደውለት ሰለመዩ። ሸቃለ ሕኩመት ፈዛዐት ሙጅተማዕ ዲብ አህምየት ድፍዓት ደራይብ ወጀማርክ እግል ወቀሎት ወክም ዓዳት እግል አስበቆቱ ዶር ምህም እግል ለአለቦም እግል ልተለው ክምሰል ወጅብ፣ እት ዮም 16 አፕሪል ዲብ ባርንቱ ዲበ ለተሀየበ ዕሙማይ አምር ደራይብ ወጀማርክ ለከስስ ተእሂል ትሸርሐ። መስኡል መክተብ እተይ ቀበት ዐድ ዲብ አቅሊም ጋሽ በርካ አሰይድ አማኑኤል ጎይቶኦም፣ ተርጀመት ወፈዋእድ ሐየቦት ደራይብ ወጀማርክ እብ ፋዬሕ ተውዴሕ ሐቆ ለሀባ፣ ሸቃለ ሕኩመት ለቦም ትፈሀም እንደ ዐበው፣ ሙጅተማዕ ለኢተርፍ ናይ ጅንስየት ሕቁቁ ለጠልቡ ክምሰልቱ እንደ አመረው፣ እብ ፈዛዐት እግል ልሻርኮ ወዲብ ወቅቱ ለትከስሶም እግል ልድፈዖ ተሐሰባ። ድፍዐት ደራይብ ወጀማርክ ምስል ማሕበራይ እቅትሳድ መዋጥኒን እግል አትሓያስ ለልትኤተኖ ወለልትፈዐሎ በራምጃት ምን ቅሩብ ለለአትጻብጥ ክምሰልቱ ለሸርሐ አሰይድ አማኑኤል፣ ጅንስ ደራይብ ወጀማርክ ወገበይ ደፍዕየቶም እበ ከስስ ሐብሬ እብ ተፋሲል ሐቆ ለሀባ፣ ደራይብ ወጀማርክ እግል ልተረክ ለኢወጅብ እግል ክል መዋጥን ላዝም ሰበት ቱ፣ ዲብ ድፍዕየት ፈዛዐት ወጅህድ ሕበር እግል ለአትሐዘ ክምሰልቱ አፍሀመ። ዲብ ደንጎባ መስኡል ቅያደት ሲያሰት ናይ ጀብሀት ሸዕብየት እግል ዲሞቅራጥየት ወዐዳለት ዲብ እቅሊም ጋሽ በርከ አሰይድ አሕመድ ጣህር እተ ለሓለፈ ልእከት፣ ሸቃለ ሕኩመት እብ ዓመት ካድራት ህዬ እብ ፍንቱይ ዲብ ደራይብ ወጀማርክ ለቦም ፈሀም እንደ ትወቀለ፣ ዲብ አከቦት ደራይብ ለጀረ መሕገዝ ዲብ አሌለዮት ፍገሪት ሰኒ እግል ሊደው ትፋና። ዲበ ሙዴርየት ሰንዓፈ ሕሩይ ዘርእ ድንሽ ፍገሪት ሰኒ ልትረከብ ምኑ ሀለ። ተፋሲሉ ምን መንሱር ዑስማን። ዲብ ምዴርየት ሰንዓፈ እብ ሰብ መሰል ሰኔት ላቶም መዐመረት ጀራዲን ለትዘረአ ካልኣይ ጂል ኤሌክትራ ለትበሀለ ሕሩይ ጅንስ ድንሽ ፍገሪት ሰኒ ክም ትረከበ ምኑ ተሐበረ። ለዲብ ደረጀት እተይ ባጽሕ ለሀለ ሕሩይ ዘርእ ድንሽ ሕማማት ለልክህል ወዲብ መደት ሐጫር ዲብ ፍሬ ለበጽሕ ሰበት ቱ፣ ጀዋእዝ ክም ቡ ለሐበረው ለመዐምረት፣ ምን ሰነት ዲብ ሰነት እበ ረኩቡ ለህለው ተጃርብ ክምሰልሁመ፣ እብ ሰብ ምህነት ሐርስ እባ ለልትሀየቦም ዲብ ዕልም ለረከዘ ተእሂል፣ ፍገሪት ሰኒ ለቡ እንደ ገብአ ክም ረክበው ሸርሐው። በዐል መቅደረት ዐማር ጀራዲን ዲብለ ምዴርየት አሰይድ ዘርእሰናይ ገብረእዝጊኣብሄር እብ ጀሀቱ፣ መዐምረት እብ ሰብ ምህነት ለልትሀየቦም ምክር ወመምርሕ እብ ዋጅብ እንደ ታብዐው ሸቁ ሰበት ህለው፣ ምስለ ወድዉ ጅህድ ለገይስ እተይ እግል ልርከቦ ክም ልትሰአ ዲቦም አፍሀመ። ምዴርየት ሰንዓፈ፣ እግል ዐማር ሕሩይ ዘርእ ድንሽ ለትናስብ ክምታ እንደ ሸርሐ ህዬ፣ መዐምረት እሊ እንደ ፈህመው መትነፈዐት ናይለ ሕሩይ ዘርእ እግል ልግበኦ ትፋነ። በዐል መቅደረት መዳፍዐት ብቅል አሰይድ ነበር ገብረሂወት ህዬ፣ ዲብ ምዴርየት ሰንዓፈ ለተአስፍ ዛህረት ባልዒን ወሕማማት ክም ኢህሌት፣ ሕልፍ ሕልፍ እንደ ቤለ ላኪን ዛህረት ፋንጋስ ክም ትትረኤ ወአስማም እብ መትነፈዖት ክም ዳፍዖ ምና ሐቆለ ወደሐ። መዐምረት ከሃለት ውቁል ናይ ሕማም ለቦም ወእተይ ብርኩት ለለሀይብ ዲብ ሕርየት እዩሳም እግል ልግበኦ አትፋቀደ። ለአግደ ሰበብ ነቃስ እተይ ድንሽ እብ ቫይረስ ለተሌ ሕማማት ክምቱ ለሸርሐ አሰይድ ነበር፣ መዐምረት ግረሆም እብ ነዳፈት እግል ልጽበጦ፣ መትባዳል ዘርእ እግል ልትነፈዖ፣ መትነፈዖት ድድ ባልዒን ላቱ ኪማእያት እንደ ሸነከው፣ ሽፍር ጠቢዐት እግል ልትነፈዖ፣ ክምሰልሁመ ዔማቱ ለኢተአመረ ዘርእ ወድድ ባልዒን አስማም ምን መትነፈዕ እግል ልድሐኖ ትፋና። መክተብ ሐርስ ሙዴርየት ዐዲ ቀይሕ ክም ክፋል ናይላ እግል ከረም ወዲ ለሀለ መዳሊት፣ ምን እዳራት ደዋዬሕ ሐይነባ፣ ተኾንዳዕ፣ ሲብራሶ፣ ሀዳሙ፣ መንደፈራ ወማእለውያ ለትፋገረው ሰብ መሰል ሰኒ ላቶም ሐረስቶት፣ ዲብ አዳለዮት ሽፍር ጠቢዐት በህለት ኮምፖስት ለረከዘ ተእሂል ሀባ። ለተእሂል አህምየት ሽፍር ጠቢዐት ዲብ ረዘቆት ጽበጥ ትርበት መደረት ቀመማት ለተሓበረ ዲቡ ሽፍር፣ ዲብ ክስሐ ድዋር ክምሰልሁመ እብ ፍዕል ለተለ አግቡይ አዳለዮት ኮምፖስት ለከምከመ ክምሰልቱ፣ ዲብ መክተብ ሐርስ ለሙዲርየት መስኡለት ዳፍዖት ብቅል ሻበት ሙንተዘ ስምኦን ሐበረት። ለተእሂል እግል ሐረስቶት መቅደረት እብ ፍዕል ለለአደርስ ክምሰልሁመ፣ ዲብ አምዕላይ መናበረቶም እግል ልትነፈዖ እቡ ለለአትናይት እንደ ገብአ ክምሰል ዳለ ለሐበረት ሻበት ሙንተዘ፣ ዲብ መደት ረያም ሐረስቶት ምን መትጸባር ሽፍር ኪማኢ እግል በአልሖት ለከምክም ክምሰል ዐለ ሐበረት። ዲብላ ተእሂል ለሻረከው ሐረስቶት እብ ጃቶም ለተእሂል እብ ገበይ ቀላል ወእብ ሑድ እስትህላክ ፈርያት ትርበት እንደ ጠወርከ እተይ ለረዝቅ ሰበት ቱ፣ ለበክት እግል ሐረስቶት ብዕዳምመ እግል ልትሀየብ አትፋቀደው። ፈርዕ ማሕበር ወጠን ምስኩናም ምሕርበት ሐርብ ኤርትርያ አቅሊም ግብለት፣ ዲብ ሙዲርየት መንደፈራ ለህለው 16 ነፈሩ፣ 560,000 ሰልፍየት እንደ ሰምሐ፣ መናበረቶም ለለትሐይሶ እቡ መጃል ፈትሕ ክምሰል ሀላ ሸርሐ። እት ዮም 17 አፕሪል ዲብ መዲነት መንደፈራ ለገብአት ዓደት ለተሀየበት ሰልፍየት እግል ክል መትነፈዓይ ምን 30 እስክ 40,000 ናቅፋ ክምሰልተ ለሐበረ መስኡል ለፈርዕ አሰይድ ወልደዝጊ ቴድሮስ፣ እብ እዳረት ንዝምት መናበረቶም እግል ልቀይሮ ክምሰል ልትሰአ ዲቦም ሐበረ። ለግሩሽ ዲብ ብሪጣንያ ለነብሮ ዩሳም መዋጥኒን ለትበረዐዋ ክምሰልተ እንደ ሸርሐ ሄኒ፣ ለብዝሐ መትነፈዐት እግል ለህለ እግሉ፣ መትነፈዐት ሰልፍየቶም ዲብ ወቅቱ እግል ልብለሶ ትፋነ። ዲብ ወጠንያይ መሕበር ምሕርበት ምስኩናም ሐርብ ኤርትርያ መስኡል ፈርዕ ተጅዲድ ወአትመቃርሖት አሰይድ አብርሃም ክፍለጼን እብ ጃቱ፣ ለሀደፍ መትበገሲ ማል እንደ ረክቦ፣ ዲብ ለለአወቁ ዲቡ መጃላት እንደ ትፈረረው መናበረቶም እግል ለአትሓይሶ ክምሰል ተሐቆለ ሸርሐ፣ መዓወነት ስካን ወእዳረት እግል ኢትትፈንተዮም አትፋቀዳ። ዎሮት ምነ መትነፈዐት እተ ለሀበዩ ረአይ ለትከሰተት እግሎም በክት ሐቆለ ሐመዳ፣ ስምሐት እግሎም ለህሌት ሰልፈት ለእብ መቅደረቱ እምቡት ለጸንሐ ተዋብ እንሱስ ዲብ ጠወሮት ክምሰል ለአውዕሉ ሸርሐ። ዲብ ምዴርየት ሰገነይቲ ዲብ ወጠንያይ እምትሓን ሳምናይ ፈስል ንቃጥ ውቁል ለአምጸው 16 ደረሳ ጃእዘት ዒንዳ ማሶ ተሀየበት። ለእት ዮም 17 አፕሪል ለገብአት ዓደት መስኡል መክተብ ተዕሊም ዲብለ ምዴርየት መምህር ተስፋአለም አብርሃም አብርሃ ለጃእዘት እግል ሰብ መሰል ሰኒ ላቶም ደረሳ እሻረት እንደ ተሀየበት እግል ለትወቀለት ፍገሪት ለተአትናይት እግል ሙደርሲን ወዋልዴን ሄኒ ሰእየት ውቁል ለለሀይብ ክምሰል ተሐቆ ለሐበረ ለጃእዘት ለነስአው ዲብ ወጠንያይ እምትሓን ካልኣይት ደረጀት እለ ለትመስል ጃእዘት እግል ትትረከብ ጅህዶም እግል ለአተላሉ ሊካ ወቀደመ። መመቅርሐ ሽቅል እዳረት ሙዲርየት ሰገነይቲ አሰይድ ዮሃንስ ገብረመስቀል እተ ለአስመዐ ከሊመት፣ ማሕበር ወጠን ሸባባት ወደረሰ ኤርትርያ ሸባባት ምህነት በአቅዓት እግል ልትዐንደቆ ለወደዩ ጅህድ እግል ፈዳብያም ደረሰ ለለሀይቡ ጀዋእዝ ዲብለ ብዕዳም ደረሰ ቅን ወምራድ ውቁል ለከልቅ ክምሰልቱ እግል ለአተላለ ትፋና። እሊ ክእነ ዲብ እንቱ፣ ዲብለ መናሰበት አርበዕ ወርሕ እብ ጀላል ጭገር ተእሂል ለነስአ 28 አንሳት ተሐረያ። መስኡል ማሕበር ወጠን ሸባባት ወደረሰ ኤርትርያ ዲብለ ሙዲርየት ሻብ ምሕረተአብ ዐንደማርያም እብ ጀህቱ፣ በርናምጅ ተእሂል እብ ዐውቴ እግል ልትመም ጅህድ ለወደው ጅህድ ሐቆለ ሐመዳ፣ ዲብለ መጽእ እሊ ለመስል ተእሂል እግል ልትነዘም መዳሊት ታም ክምሰል ሀለ ሄን ሸርሐ። ዲበ ሙዲርየት ደቀምሐረ እዳረት ደዋይሕ ወቀርቲ ወትኩል አስነዮት ጽርግያ ክምሰልሁመ ሽቅየት አክረት ወሽራዐት እብ ኬዋ ገብአ ሀላ። ለዲብ እዳረት ደዋይሕ ወቀርቲ ልትሰርገል ለሀላ እብ ማሽኔሪ ለትሰዳ ሽቅል፣ እግል መካይን መሻክል ጋብእ ለጸንሐ፣ ምን አግዳ ከጥ አስመረ ደቀምሐረ አስክ ወቀርቲ ተአተ ጽርግያ ረድምየት እብ ሕሩይ ጨበል መድመዶት ለከምክም ክምሰልቱ ዲብላ ሙዲር ድዋራት አሰይድ የማነ ደስታ ሸርሐ። እሊ ወቀይ እሊ እግል ልትሰርገል እት ረአስለ ናይ ነሐር አበርካት አስክ እላ ሐድ 170,000 ነቅፈ ክምሰል ፈግረ እንደ ሸርሐ ሄኒ፣ እግል ሸዐብ ለወደያ መሻረከት ውቅል ሐመዳ። እለ ለትመስል ዲብ እዳረት ደዋይሕ ትኩል ዝያድ 600 ነሐር አዳም ለሻረከ ዲቡ፣ ዲብ ካረሮት ወሽቅየት አሽራዐት ለረከዘ ወራታት ኬዋ ገብአ። ሙዲረት ለሙዲርየት አሰይዳ ጽገወይኒ ገብረ ጊዮርጊስ እተ ለሀበተ ሐብሬ ለሀደፈ አቅረት እብ ዳፍዖት ማይ ወትርበት እግል ልትሐፈዝ ክምሰልቱ እንዳ ሸርሐት፣ ለሽቁል እግል ለአተላለ ክምሰልቱ ሐበረት። ሓይሳም መተቅብለትና ዲብ አክባር ካርጅ እግል ንትዓዴ። ቻይና እስትቅላል ድወል እግል ልትሐሸም ሊካ ትቀድም። ረኢስ ቻይና ሺ ጂንፒንግ እስትቅላል እትሓድ ድወል እግል ልትሐሸም ሊካ ቀደመ። ረኢስ ፒንግ ለሊካ ለለቀደመ ማለ 21 አፕሪል ዲብ ቻይና ለትፈተሐ ወዕላ ሙጅተማዕ ቦዋ እተ ለሓልፈዩ ልእከቱ። ድወል ዲብ ቀድየት ከርስ ናይ ብዕዳት ለገብእ መትአታታይ እግል ልትቃወማ ረኢስ ፒንግ ዲብ ሸርሑ ትፋና። እምበል እሊ፣ ረኢስ ፒንግ እብ ብሕተ ልግበእመ እብ ሕበር ለገብእ ዐመልያት ሲያሰት ከብተ ክምሰል አለቡ ዲብለ መናሰበት አፍሀመ። ኢመፋሀመት ዐስከርየት ወሲያሰት እብ ገበይ ዲፕሎማስየት ሐል እግል ትርከብ ህዬ አትፋቀደ። እብ ተውሳክ፣ ረኢስ ሺ ጂንፒንግ ደውለቱ ለዲብ ድወል ብዕዳት ለልትነሰእ ናይ በይን መነዕ ክምሰል ትትቃወሙ እንደ ወደሐ፣ ድወል ብዕዳት ዲብለ ቀድየት መቃወመተን እግል ለአስመዐ ሊካ ቀደመ። ቻይና መነዕ እብ በይን መፍትሕ ኢመፋሀመት ሲያሰት ክምሰል ኢኮን እንደ ሸርሐት፣ ድወል ምውዳቅ ጸሓይ እብ ዓመት አሜሪካ ህዬ እብ ፍንቱይ እት ረአስ ድወል ብዕዳት ለትነስኡ ምስዳራት ዲብ ትትቃወም ጻንሐት ክምሰልተ ልትአመር። ብሪጣንያ ወህንድ ዲብ ተጃረት ድፋዕ ወአምን ለረከዘ እትፋቅ ፈረመያ። እለ እትፋቅ እለ፣ ረኢስ ውዘራእ ብሪጣንያ ቦሪስ ጆንሰን ዮም 22 አፕሪል ምስል ረኢስ ውዘራእ ህንድ ናሬንድራ ሞዲ ዲበ መዲነት ኒው ዴልሂ እተ ለወደው ህድግቱ ለትበጽሐት። ተፋሲል ለእትፋቅ ምንመ ኢልትሸረሕ፣ ክልኢተን ለድወል ለነፍዕ ምህም ክምሰልቱ ልትሸረሕ ህለ። እሊ ክእነ ዲብ እንቱ፣ ብሪጣንያ ወህንድ ሀድገ ዲቡ ክምሰል ጸንሐያ ለሸርሐያሁ፣ ሕር እትፋቅ ትጃረት ዲብ ደንጎበ ናይ እለ ሰነት ጎነ እግል ልትአንበት ስታት ክምሰል ሀለ ሐበረያ። ህንድ ምስል ሩስያ ዕላቀት ትርድት ክምሰል በ ዲብ ልትአመር፣ እሊ ምስል ብሪጣንያ ፈርመቱ ለህሌት እትፋቅ፣ እግለ ምስል ሩስያ ለጸንሐት እግለ ምስንዮት እግል ለትሐምርጉ ክምሰል ትቀድር መሐልሊን ለሐብሮ። ድወል ምውዳቅ ጸሓይ ዲብ ሩስያ ጭቁጣት እብ ኩሉ ጀዋንብ እግል ሊድያ፣ ዐስከርያይ፣ ሲያሰት፣ ዲፕሎማስየት ወእቅትሳድ ዘማተ ወድያ ክምሰል ህለ ልትአመር። ጄሽ ፈረንሳ ዲብ እንክር ቅብለት ማሊ ባኒሁ ለጸንሐ ራብዓይ መዐስከር ጄሽ ለደውለት ሰለመዩ። ለምስዳር ክፋል ናይለ ፈረንሳ ዲብ ማሊ እት ፍርርቱ ለህሌት ጄሽ እግል ተአፍግር ትወድዩ ለህሌት ወራታት ክምሰልቱ ልትሸረሕ። ዲብ ማሊ ሐድ 5000 ጄሽ እት ፍርርት ለህሌት ፈረንሳ፣ ቀደም እላ ዲብ ገዲመት መዲነት ቲምቡክቱ ወብዕድ ድዋራት ለዐለ ሰለስ መዐስከራት ክምሰል ሰለመቱ ተቃሪር ለአፍህሞ። ሕኩመት ማሊ ዲብ አርዳ ለህለ ጄሽ ፈረንሳ እግል ተአፍግር ቀራር ሐቆ ለሓለፈት ፈረንሳ እግል ትፍገር ክምሰልቱ እተ ለሐልፈ ወርሕ ፌብራይር ሕብርት ክምሰል ዐለት ለልትዘከርቱ። ምናተ፣ ፈረንሳ ሀለዮታ ዲብ ድወል ብዕዳት ናይ መንጠቀት ሳሕል እግል ተአተላሌ ክምሰልቱ ሻርሐት ህሌት። ዲብ እቅሊም ምውዳቅ ጸሓይ አፍሪቅያ እብ ዓመት መንጠቀት ሳሕል ህዬ እብ ፍንቱይ ገብእ ለሀለ መትአታታይ ጄሽ ኢመስኩበት አምን ናይለ ድዋራት ዝያድ ክምሰል ኬልሙ ናይ ቅሩብ መተቅብለት ሸርሖ። ሓይሳም ወሓይሳት መተቅብለትና እግል ለሰዓት ለለዳለ አክባር ዲብለ ታም ሀላ። አርእስ አክባር ብድግማን። ሸቃለ ሕኩመት ፈዛዐት ሙጅተማዕ ዲብ አህምየት ደፍዕየት ደራይብ ወጀማርክ እግል ወቀሎት ዶር ምህም ክምሰል ቦም ተሐበረ። ዲብ ሙዴርየት ሰንዐፈ ሕሩይ ዘርእ ድንሽ ፍገሪት ሰኒ ትረከብ ምኑ ሀላ። ፈረ ማሕበር ወጠን ምስኩናም ሐርብ ኤረትርያ አቅሊም ግብለት እግል አንፋሩ በክት ሰሉብ ፈትሐ። ረኢስ ቻይና ሺ ጂንፒንግ ምልክየት ድወል እግል ልትሐሸም ሊካ ቀደመ። ብሪጣንያ ወህንድ ዲብ ትጃረት ድፋዕ ወአምን ለረከዘ እትፋቅ ፈረመያ። ጄሽ ፈረንሳ ዲብ እንክር ቅብለት ማሊ ባኒሁ ለጸንሐ ራብዓይ መዐስከር ጄሽ ለደውለት ሰለመ። ደሐን ሜው።